ၵူၺ်းၵေႃႈ ၶဝ်လၢႆၵေႃႉ တေလႆႈဝႃႈ ၶႂ်ႈဝႆႈၽြႃးယူႇ တႄႇဝႃႈ ဢမ်ႇႁူႉတီႈတေဝႆႈတီႈလႂ်ၼႆၶႃႈဝႃႈၼေႃႈ။ ဢၼ်ၼၼ်ႉ မၼ်းမီးတီႈၸႂ်ႁဝ်းၶႃႈ မၼ်းၵေႃႈမီးလွၵ်းလၢႆးသင်ၼႆၶႃႈၼေႃႈ။ မၼ်းယူႇတီႈလွင်ႈယုမ်ႇယမ်ႁဝ်းၶႂ်ႈဝႆႈၵူၺ်းၶႃႈ။ တီႈတႄႉတႄႉမၼ်းၼႆႉ ႁဝ်းၵေႃႈ ႁဝ်းမိူဝ်းႁေ ႁဝ်းၵေႃႈဝႃႈ ၶႃႈႁဝ်းၼပ်ႉယမ်ထိုင် ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇၼႆၶႃႈၼေႃႈ။ ပေႃးဝႃႈ ႁဝ်းၶႂ်ႈၼပ်ႉယမ်ပႃး ပေႃႈမႄႈသြႃႇၼႆၵေႃႈ တူဝ်မႃးထႅင်ႈ ၵုင်ႇပေႃႈ ၵုင်ႇမႄႈ ၵုင်ႇသြႃႇသမႃးၼႆၶႃႈၼေႃႈ။ ပေႃးၶႂ်ႈၼပ်ႉယမ်ပႃး ၵုင်ႇသြႃႇၼႆႉ ၵုင်ႇသၢမ်ပႃးၼႆၵေႃႈ ႁဝ်းၵေႃႈဝႃႈ ၵုင်ႇသြႃႇၼႆႉ ၵုင်ႇသၢမ်ပႃးၼႆၶႃႈၼေႃႈ။ ပေႃးဝႃႈၼႆယဝ်ႉ ႁဝ်းၸင်ႇၶိုၼ်းမႃးဝႃႈ ပုတ်ႉထ ၵုင်ႇၼေႃး ဢၼၼ်ႇတေႃး၊ ထမ်ႇမ ၵုင်ႇၼေႃး ဢၼၼ်ႇတေႃး၊ သင်ႇၶ ၵုင်ႇၼေႃး ဢၼၼ်ႇတေႃး၊ မႃႇတႃႇပေႇတု ၵုင်ႇၼေႃး ဢၼၼ်ႇတေႃး၊ ဢႃႇၸႃႇရိယ ၵုင်ႇၼေႃး ဢၼၼ်ႇတေႃး၊ ပိၺ်ႇၸၵုၼႃႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ ၼႆၶႃႈၼေႃႈ။ ႁဝ်းမိူဝ်ႈဝႆႉယဝ်ႉဝႃႈ ၼႆယဝ်ႉ ၶိုၼ်းမႃး သရၼၵုင်ႇသၢမ်ပႃး မႃးၽၢႆႇလင်ၵေႃႈလႆႈၶႃႈၼႃႇ ပၼ်တၢင်းၵေႃႈလႆႈ။ ႁဝ်းၸင်ႇၶိုၼ်းဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ သႃႇထုၶႃႈ ၼႆယဝ်ႉၶႃႈၼေႃႈ။ ႁဝ်းမီးတဵၼ်းႁွမ် ႁဝ်းမီးၼမ်ႉၵတ်းၼမ်ႉသႂ် လႄႈၵေႃႈ ႁဝ်းမီးပႃႇလိ မေႃပႃႇလိဝႃႈ မၼ်းလႆႈၸင်ႇပဵၼ်ဝၼ်းလီဝၼ်းငၢမ်းၶႃႈႁဝ်း။ ၼမ်ႉၼၼ်ႉ ၸင်ႇမီးတင်း ၶဝ်ႈသွမ်းၽၵ်းသွမ်း ႁွမ်းလူၺ်ႈ ၼႆၼေႃႈ။ လႄႈဢိၵ်ႇတင်းၼမ်ႉၵတ်းၼမ်ႉသႂ် ၼမ်ႉယဵၼ် မၼ်းဢွၵ်ႇတဵၼ်းတႆႈပႆလႅင်း ၵၢပ်ႈလူႇထိုင် ၽြႃးပဵၼ်ၸဝ်ႈတီႈၶႃႈ ၼႆၼေႃႈ။ ႁႂ်ႈလႆႈဝႆႈ မၼ်းၵေႃႈယဝ်ႉၶႃႈ။ ႁဝ်းၸင်ႇၶႂ်ႈသူင်ႇမဵတ်ႉတႃႇပၼ်ထႅင်ႈၼႆၵေႃႈ ၵၢၼ်လီၵုသူဝ်ႇ ဢၼ်ၶႃႈႁဝ်းႁဵတ်းဝၼ်းမိူဝ်ႈၼႆႉ ၶႃႈႁဝ်းတေယဝ်ႉဝႆႉပဵၼ်ၵေႃႉလႂ်ၵေႃႈ ႁဝ်းလၢတ်ႈၵႂႃႇၼႃႇ။ ႁဝ်းၶႂ်ႈတိုၵ်ႉမဵတ်ႉတႃႇပၼ်ၼႆၵေႃႈ ႁဝ်းၵေႃႈဝႃႈ ၵဝ်ၶႃႈၼႆႉလႄႈ ၼႆ ယွၼ်းသူးပၼ်ၸဝ်ႈၵဝ်ႇဢွၼ်တၢင်းၶႃႈ။ ၵဝ်ၶႃႈၼႆႉလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႄႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ဝႃႈၼႆယဝ်ႉ။ ႁဝ်းၵေႃႈ ၼႂ်းဢူၵ်းႁဝ်းၼၼ်ႉၼႃႇ ႁဝ်းႁၼ်ၵေႃႉလႂ်ၵေႃႈ ႁဝ်းသူင်ႇပၼ်လႆႈၵူႈၵေႃႉၶႃႈၼႃႇ။ ပေႃးႁဝ်းယူႇသူင်ႇပၼ်ယဝ်ႉ ၽီဢၼ်ပႂ်ႉတီႈႁဝ်းယူႇၼၼ်ႉၼႃႇ ယႃႇပေလိုမ်းလႃးလႃးၶႃႈ။ တီႈဢၼ်ႁဝ်းၼွၼ်း ဢၼ်ႁဝ်းသဝ်း ယူႇမိူင်းၶႄႇ မိူင်းၶၢဝ် မိူင်းၵလႃးၵေႃႈယဝ်ႉ မိူင်းထႆးၵေႃႈယဝ်ႉ တီႈဢၼ်ႁဝ်းၼွၼ်းႁဝ်းသဝ်းၼႆႉ မၼ်းၵေႃႈမီးၽီပႂ်ႉၶႃႈၼႃႇ။ ႁဝ်းၵေႃႈယွၼ်းသူးပၼ် သူင်ႇမဵတ်ႉတႃႇပၼ်ႁႂ်ႈၼႆၶႃႈ။ ႁဝ်းၵေႃႈဝႃႈ ၶႃႈႁဝ်းမီးၸႂ်ပီႇတိ ႁူမ်ၸူမ်း ၸႂ်ၵရုၼႃႇ ယိုၼ်ႈမဵတ်ႉတႃႇပၼ် ႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်ၶျၢမ်းသႃႇ ႁႂ်ႈၽီပႂ်ႉတီႈၼႂ်းႁွင်ႈၼႆႉ ၽီပႂ်ႉတီႈဢၼ်ၶႃႈယူႇၶႃႈသဝ်းၼႆႉ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇသေၵမ်းလူၺ်ႈတႃႉၼေႃႈ ၼႆၶႃႈ။ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ၶႃႈႁဝ်းၵႆႉဝႃႈတႃႇသေႇၶႃႈၼႆၼေႃႈ။ ပၢၵ်ႇပွၵ်ႈႁဵင်ပွၵ်ႈၵေႃႈ တေမီးၼိုင်ႈပွၵ်ႈၶႃႈ တေဝႃႈ သီႇႁႃႈဝၼ်းၼိုင်ႈပွၵ်ႈၵေႃႈၶႃႈ တေဝႃႈၵေႃႈမီးယူႇၼေႃႈ။ မၢင်ပွၵ်ႈၵေႃႈၶႃႈ တေဝႃႈတႃႇသေႇ ၼႆၶႃႈၼႃႇ။ ဢၼ်ၼႆႉၵေႃႈ ၵမ်ၸႂ်ၶႃႈၼေႃႈ။ ၵေႃႈမီးၼင်ႇၼႆၵူၺ်းၼႆၶႃႈၼေႃႈ။